ຄືເກົ່າລະພີ່ນ້ອງເດີ ມື້ນີ້ກະຍັງເຮັດງານຄືເກົ່າ ຕໍ່ເນື່ອງ ຕໍ່ເນື່ອງ ເຮັດຫຼັງຄາ ຫຼັງຄາບ້ານຫຼັງສຸດທ້າຍນີ້ລະ ຍັງເຮັດຢູ່ ຊ່າງເພິ່ນກະຍັງເຮັດຢູ່ ແຕ່ວ່າຫຼວງພໍ່ເພິ່ນເປັນຊ່າງເອງເດີ ນີ້ເປັນຊ່າງເອງ ກັບກຳມະການກະຜູ້ຊ່ອຍ ກຳມະການ ມື້ນີ້ມາສອງສາມຄົນກັບ ອບຕ ນີ້ລະ ມາເຮັດນຳກັນ ຈັບຍື່ນອຸປະກອນ ຍື່ນເຫຼັກ ຍື່ນໄມ້ນະຄັບ ເຮັດປັ້ນລົມປັ້ນຊາຍຊະກ່ອນ. ຝັ່ງນີ້ມຸງແລ້ວລະ ຝັ່ງນີ້ມຸງແລ້ວແລ້ວ ຝັ່ງດ້ານທິດໃຕ້ ຍັງດ້ານທິດເໜືອ ເພາະວ່ານັ່ງຮ້ານເຮົາມັນມີໜ້ອຍ ກໍເລີຍເຮັດເທື່ອລະຂ້າງເອົາເດີພີ່ນ້ອງ ແລ້ວເປັນຂ້າງເປັນຂ້າງໄປ. ເຮັດຈັ່ງໃດ ບ້ານຂອງເຮົາ ຊ່ວງນີ້ກໍກິນເຂົ້າທ່ຽງ ຫຼວງພໍ່ກໍສັນເພນຮຽບຮ້ອຍ. ມື້ນີ້ກໍມາ ກໍບໍ່ເປັນຫຍັງ ມາຫຼາຍຄົນກໍມາຊຸມແຊວກັນ ໃຫ້ກຳລັງໃຈກັນ ເບິ່ງແຍງນຳກັນໄປ. ມາໜ້ອຍຄົນກໍເຮັດໄດ້ ຫຼາຍຄົນກໍເຮັດໄດ້ ນັ້ນລະຄັບ. ອັນນີ້ຕໍ່ເຕີມ ເຕີມແຕ່ງຫຼັງຄາເຮົາ ບ້ານຂອງເຮົາ ວັດຂອງເຮົາ ຊຸມຊົນຂອງເຮົາ. ກຳມະການຜູ້ຊ່ອຍເພິ່ນກິນເຂົ້າແລ້ວກະເພນ ແລ້ວກະກິນເຂົ້າທ່ຽງກັນ ແລ້ວກະພະແນກລ້າງຈານກະລ້າງ ບໍ່ຫຼາຍດອກລະ ຈານກະສີ່ຫ້າໃບນີ້ລະ. ອັນນີ້ກະປ້ອນເປັນລູກມື ສົ່ງໄມ້ສົ່ງເຫຼັກເດີ ລູກຫຼານບ້ານຂອງເຮົາ ຢູ່ໃສກະແລ້ວແຕ່ ຄັນເຫັນຄລິບນີ້ແລ້ວກະເບິ່ງກັນແຍງກັນ ຢູ່ຕ່າງຈັງຫວັດຕ່າງປະເທດກະເຫັນຄລິບພໍ່ໃຫຍ່ສາຍແລ້ວກະຢ່າລືມເດີ ຂໍໃຫ້ໂຊກດີ ຂໍໃຫ້ລ່ຳໆລວຍໆ ເຮັງໆປັງໆ ໄດ້ເງິນຫຼາຍໆ ມາພັດທະນາບ້ານຂອງເຮົາ ວັດຂອງເຮົາ. ຢູ່ທີ່ໄຫນກໍພັດທະນາທີ່ນັ້ນເນາະພີ່ນ້ອງເດີ ລູກຫຼານ. ເຮັດຈັ່ງໃດບ້ານຂອງເຮົາກະຄ່ອຍເຮັດໄປ ນີ້ລະ ນີ້ສ່ວນທີ່ຍັງກະຍັງຟຸດບາດ ຍັງຟຸດບາດ ເທລານປູນພີ່ນ້ອງ ນີ້ລູກຫຼານ ລານປູນເຮົານີ້ກໍຈະ ນີ້ລະ ຈະຫາເງິນສົມທົບມາຊື້ດິນລົງນີ້ຈັກ 10 ລົດ 10 ກວ່າລົດລະພີ່ນ້ອງ. ນີ້ 10 ເດີນນີ້ ໂຕນີ້ມັນຍັງເປັນອັນທາງເດີນລິມຟຸດບາດ ມັນກະຍັງແຄບຢູ່ ຄັນຂະຫຍາຍອອກໄປ ລົດເຮົາກໍຈະໄດ້ແລ່ນອ້ອມຕອນນຳ ຫີບສົບມາຈາກບ້ານ ແລ້ວກໍຈະວົນສາມລອບເດີພີ່ນ້ອງນີ້. ເອົາລະຄັບ ຢ່າລືມກົດບອກກະດິ່ງບອກກະໂລງພໍ່ໃຫຍ່ສາຍເດີ. ຄລິບນີ້ກໍມີແຄ່ນີ້ລະຄັບ ສະຫວັດດີຄັບ.